ເຮົາກໍມາທັກທາຍສະບາຍດີກັນອີກເທື່ອໜຶ່ງນະ ເພື່ອຈະໄດ້ຖ່າຍທຳໃຫ້ທຸກທ່ານໄດ້ຮູ້. ນີ້ກໍເປັນສະຖານທີ່ເມືອງຫາດຊາຍທອງນະຮະ ເພາະວ່າຕອນນີ້ເຮົາກໍພາກັນມາທ່ຽວບ່ອນນ້ຳຕົກ ຫຼືວ່າບ່ອນທ່ຽວ ບ່ອນມີອາຫານການກິນ ມີຫຍັງແດ່ນີ້ ອາຫານເພິ່ນກໍມີນີ້ນະ. ດຽວເຮົາກໍຈະໄປເບິ່ງກ່ຽວກັບເລື່ອງຜູ້ແຊຜູ້ສາວເດີ້ ວ່າຈັ່ງຊັ້ນແຫຼະ. ນີ້ແມ່ນທາງລົງ ພີ່ນ້ອງ ເມືອງລາວເຮົາມີທີ່ທ່ຽວຫຼາຍບ່ອນ. ກໍຍັງມີແມ່ນ້ຳ ເຫັນບໍ່? ນີ້ແມ່ນອາຫານທັງກາງຄືນ ແລະ ກາງວັນ. ກາງຄືນນີ້ຍິ່ງຫຼາຍກວ່ານີ້ນະ ຜູ້ສາວສວຍໆ ທັງນັ້ນແຫຼະກາງຄືນ, ແຕ່ມອງກາງວັນແລ້ວກໍອາດຈະແກ່ໜ້ອຍກໍບໍ່ເປັນຫຍັງ. ກໍຖືໂອກາດເນາະພີ່ນ້ອງເຮົາ ຄົນເຮົາມັນທຳມະດາແຫຼະ ເຂົາຮຽກວ່າສັງຂາລະຂັນໂທ ສັງຂານມັນກໍປ່ຽນໄປ. ຍັງໜຸ່ມຍັງສາວມັນກໍສວຍເປັນທຳມະດາ ກໍບໍ່ຕ່າງກັບຂ້ອຍຍາມໜຸ່ມນີ້ ໂອ້ຍ ຫຼໍ່ເດ້ ຂະໜາດເຖົ້າຂະໜາດນີ້ຂ້ອຍກໍຍັງຫຼໍ່ຢູ່ຫັ້ນນະພີ່ນ້ອງ. ຍ້ອງຕົວເອງເດ້ ຂ້ອຍນີ້ຍ້ອງຜູ້ອື່ນບໍ່ໄດ້ດອກ. ແມ່ນ້ຳຕົວນີ້ເຂົາບອກວ່າອາບໄດ້ ຫຼິ້ນໄດ້ ປາຫຼາຍເດ້ ເຫັນບໍ່? ແຕ່ວ່າບໍ່ເຫັນສັກຕົວເທື່ອ. ຕອນນີ້ປາມັນນອນຫຼັບ ຕອນກາງເວັນນີ້ ຕອນກາງຄືນນີ້ປາຈະຂຶ້ນມານີ້ນະ. ໂອ້ ຫຼາຍແທ້ໆ ເຫັນບໍ່? ນີ້ ຈະມາອາບກໍໄດ້ ຈະມາຫຼິ້ນກໍໄດ້. ນີ້ຮ້ານອາຫານບໍລິການເຕັມທີ່. ເຮົາຈະພາພີ່ນ້ອງໄປເບິ່ງໃນນ້ຳຕົກ. ນີ້ນ້ຳຕົກເດ້ ນ້ຳຕົກ. ນ້ຳຕົກບໍ່ແມ່ນທຳມະຊາດ ເພິ່ນແຕ່ງຂຶ້ນແບບມັນຈະກ່ຽວກັບເຂື່ອນທີ່ເຮົາໄປຖ່າຍທຳມາເມື່ອກີ້. ເດັກນ້ອຍກໍມາຫຼິ້ນນ້ຳ. ອັນນີ້ບໍ່ແມ່ນນ້ຳສອງສີເດ້ ນ້ຳສີດຽວພີ່ນ້ອງ. ເຫັນບໍ່ ເດັກນ້ອຍກໍມາຫຼິ້ນສະໜຸກສະໜານ. ໂອ້ຍ ຂ້ອຍຢາກເປັນເດັກນ້ອຍເດ້ ຂ້ອຍຢາກອາບນ້ຳນີ້. ຜູ້ເຖົ້າກໍອາບໄດ້ຢູ່ບໍ່ຫະ? ເຫັນບໍ່? ເດັກນ້ອຍຫຼິ້ນຢູ່ນີ້. ເດັກນ້ອຍຫຼິ້ນນ້ຳ. ເປັນໄງໜູ ໜາວໄໝ? ໜາວເປົ່າ? ໄມ່ໜາວ. ໂອ້ ບໍ່ໜາວ. ໂອ້ ນ້ຳອຸ່ນບໍ່ ນ້ຳເຢັນ? ຮະ? ນ້ຳອຸ່ນນ້ຳເຢັນບໍ່? ນ້ຳເຢັນ. ອໍ ເອົາ ໂອເຄ ຍຸຕິໄວ້ເທົ່ານີ້. ໂອກາດໜ້າຖ້າມີຫຍັງກໍຈະເພີ່ມເຕີມໃຫ້ອີກ.